ሃይማኖተ አበው ዘጎርጎርዮስ ምዕራፍ 3። እመሰ ንሕነ ተግኅሥነ እምሕገጊሁ ወዐደውነ ትእዛዛቲሁ ይከውን ማኅደርነ ውስተ ኵነኔ ዘለዓለም ኀበ እሳቱ ኢይጠፍእ ወዕፄሁ ኢይነውም። ዝንቱ እሳተ ጽልመት ዘአልቦቱ ብርሃን ወሰመዮ ጽልመተ ጸናፌ መካነ ብካይ ወሐቅየ ስነን። ኢኀሠሠ እግዚእ እምኔነ ግብረ ዕፁበ ዘእንበለ ዐቂበ ትእዛዛቲሁ። ወሶበሂ ንኤብስ ኢናጽንዕ ልበነ አላ ንትመየጥ ፍጡነ ለንስሐ ወንትአመን ኃጣውኢነ በበይናቲነ በከመ ይቤ ሐዋርያ ወኢናስተዓጽብ ትእዛዞ ወተግሣጾ ለካህን እስመ ዐቃቤ ሥራይ መፈውሰ ነፍስ ውእቱ። ኅዲግሰ ዐቃቤ ሥራይ ዘይፌውስ ሕማመ ነፍሳት ዐቃቤ ሥራይሂ ዘሥጋ ሶበ ይበውእ ኀበ ድውየ ሥጋ ይኤዝዞ ከመ ይትዐቀብ እምነ መባልዕት እኩያት ወያሰትዮ ቈጽላተ መሪራተ ወዐቃቂረ ዘዕፁብ ምረሩ ወፍጉግ ጼናሁ ከመ ያስተራክብ ቦቱ ሕዋሳተ ዘሀሎ ውስተ ሥጋሁ ለውእቱ ድውይ። ወለእመሰ ደዌሁ ዕፁብ ወኢይትከሀል ይትፈወስ ዘእንበለ ዳእሙ ይሠጥጥዎ በሐጺን አው ይመትርዎ አባሎ አው ይገምድዎ እምሥጋሁ አው ያውዕይዎ በእሳት እምብዝኀ ጻህቁ ለድውይ በእንተ ፈውሰ ሥጋሁ ወጻህቀ አዝማዲሁ በእንተ ጥዒናሁ እምውእቱ ደዌ ይሴአሉ ኀበ ሀሎ ማእምር ወጠቢብ ከመ ይፈውሶ ለውእቱ ድውይ እምደዌሁ ጽኑዕ ወይጽምም ቍስለ ዚአሁ ዘኩሕሰ በፈውስ ዘያነጽሕ ወያየብስ ወየሐውሩ ኀበ ውእቱ ጠቢብ ዘምስለ አምኃ ወያስተበቍዕዎ ከመ ይምጻእ ወይርአዮ ለውእቱ ድውይ ወይግበር ሎቱ ፈውሰ ከመ ይጥዓይ ወይትፈወስ። ወከማሁመ ዓዲ ፍጥረተ ብርት ወሐጺን ወአረር ርጉአን ወዘይመስሎሙ እስመ ነአምር ከመ ሙሱናን እሙንቱ እምፍጥረቶሙ ወኢይበውእ ላዕሌሆሙ ድኅረ ሙስና አላ እምፍጥረቶሙ። ወሶበ ይትረከብ ጠቢብ ምሁር ወፍልሱፍ ማእምር ያስተራክብ ሙስናሆሙ በዘይሴኒ ወየአትት እምኔሆሙ ሙስና ዘቦአ ላዕሌሆሙ እምነ መሬት ወይመይጦሙ ኀበ ጽሬት ወያግኅሥ ርስሐተ ዘቦአ ላዕሌሆሙ ወይሬስዮሙ ወርቀ ወብሩረ። ወሶበሰ ተመየጥከ ይእዜ ኀበ ዝክረ ፈውሳት ዘይትአተት ቦሙ ርስሐት በዊአ ላዕለ ኵሉ ፍጥረታተ ብርት ወአረር ወሐጺን እምዘረከቦሙ እምነ ሕምዝ ዐበይት ዘያበውእዎ ውስተ ዝንቱ ርስሐት ከመ ያውፅኦ ዘከመ ያበውኡ ፈውሳተ ዐበይተ በሥጋ እጓለ እመሕያው ሶበ ይደዊ በእንተ ፈውሰ ዚአሁ። እምከመሰ ጠየቅነ ዘንተ ንትመጠው ፈውሰ እምእደ ጠቢብ መሓሪ ዘይትራዳእ ነፍሰነ ወመንፈሰነ ወሥጋነ። ወናጽምኦ ለዘይጼውዐነ እንዘ ስፉሕ እዴሁ ኀቤነ እምቅድመ ኅልፈተ ዕለት ወናፍጥን ወንግድፍ ርእሰነ ቅድሜሁ እንዘ ንብል ናሁ አበስነ በቅድሜከ እግዚኦ ነጽር ኀቤነ ወኢትኅድገነ ለልሕኵትከ እስመ ግብረ እዴከ ንሕነ። እስመ አልቦ በውስተ ሞት ዘይዜከረከ ወበሲኦልኒ መኑ ዘየአምነከ። ንትባደር ለንስሐ ወናኅቱ መኃትዊነ ወናፍጥን ተቀብሎ መርዓዊ እምቅድመ ይትዐጸው ኆኅት ወናኅቱ መኃትዊነ ወናፍጥን ተቀብሎ መርዓዊ እምቅድመ ይትዐጸው ኆኅት ወኢንኅጣእ በዊአ ንትዐቀብ ከመ ኢይምጽአነ ሰራቂ ወኢይርከበነ ንዉማነ። ናፍጥን እንከሰ ለንስሐ እስመ ኢንክል ጸጊበ እምኆመረ ጽራዕ እለ ይበልዕዎ አሕርው ወንበሎ ለአምላክነ አበስነ በሰማይኒ ወበቅድሜከኒ ኢይደልወነ ንሰመይ ለከ ውሉደ አላ ረስየነ ከመ አሐዱ እምአግብርቲከ ወውእቱሂ ኢየኀድገነ ወኢይገድፈነ አላ ይትዌከፈነ በምሕረቱ ወያለብሰነ አልባሰ መርዓ ወይወዲ ውስተ አጻብዒነ ሕልቀተ ወአሣእነ ለእገሪነ። ወይጠብሕ ለነ ላህመ መግዝአ። ይትፌሣሕ ወይትሐሠይ ብነ በከመ አሰፈወነ። ንዑ አኀውየ እንግርክሙ ፈሪሀ እግዚአብሔር እለ ትፈቅዱ ትርአዩ መዋዕለ ሠናያተ። ንክላእ ልሳነነ እምእኩይ ወከናፍሪነኒ ከመ ኢይንብባ ጕሕሉተ። ንግበር ሠናየ ኀበ አብያጺነ ወፍቁራኒነ ወጸላእያኒነ ዘከመ ንፈቅድ ንሕነ ይግበሩ ለነ። ከመ ንስማዕ እምእግዚእነ ቃለ ቃለ ዘምስለ ፍሥሐ ዘይብል ንዑ ኀቤየ ቡሩካኑ ለአቡየ ትረሱ መንግሥተ ሰማያት ዘድልው ለክሙ እምቅድመ ይትፈጠር ዓለም። ወናእትት ጽልመተ ኃጢአት እምሥጋነ ወነፍስነ ወመንፈስነ ዘከመ ይትአተት ጽልመተ ዛሕል እምነ አረር ወሐጺን ወብርት በእሳት ወአቃቂር ውዑያት ዘውእቶሙ ጾም ወጸሎት ወንጽሕና ወምጽዋት ወፍቅር ወትሕትና ወሃይማኖት ርትዕት በሥላሴሁ ለእግዚአብሔር ወበተዋሕዶተ መለኮቱ። አልቦ ዘይትማሰሎሙ ለእሉ አቃቂር ኀምስቱ ጽሩያት ወውዑያት። ወሶቤሃ የኀድር ውዕየተ መለኮት ወኃይሉ ውስተ ነፍሳቲነ። ወለእመ ኮነ ንሕነ ንጹሓነ እምኃጢአት አሜሃ ይመጽእ ኀቤነ ወይገብር ምዕራፈ ውስቴትነ ወንበርህ ከመ ፀሐይ በመንግሥተ አቡነ። ወያሌዕለነ በዓለም ሐዳስ ወይሬስየነ ከመ ሀገር ጽንዕት ዘንጽሕት መልዕልተ ደብር ወከመ ማኅቶት ዘያበርህ ለኵሉ ዓለም። ወንወርስ ውስተ ተድላ ዘዓይን ኢርእየ ወእዝን ኢሰምዐ ውስተ ልበ ሰብእ ዘኢተሐለየ ወነኀድር ውስተ ማኅደረ መላእክት ወንሴብሕ ምስለ መንፈሳውያን ወንበልዕ ኅብስተ ኅብስተ መላእክት ወናሌዕል ስብሐተ ሠለስቱ ቅዳሴያት ዘእንበለ ጽርዓት እንዘ ንብል ቅዱስ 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 እግዚአብሔር አብ ወወልድ ወመንፈስ ቅዱስ ጸባኦት ፍጹም አሐዱ አምላክ ምሉእ ሰማያተ ወምድረ ቅድሳተ ስብሐቲከ። ወሎቱ ስብሐት በኵሉ ጊዜ ለዓለመ ዓለም አሜን። ሃይማኖተ አበው ዘፊልክስ ምዕራፍ 1 ክፍል 1 ነገረ ትስብእት። ይቤ ቅዱስ ፊልክስ ሰማዕት ሊቀ ጳጳሳት በውስተ ድርሳኑ ዘደረሰ በእንተ ትስብእት ወሃይማኖት። ንሕነሰ ናወግዝ እለ ይሔልዩ ሕማመ አው ሞተ ለመለኮት። እመቦ ዘይብል እስመ ክርስቶስ ዘተሰቅለ ብእሲ ውእቱ እንበለ መለኮት ወኢየአምን ከመ ውእቱ አሐዱ አካል እምሠለስቱ አካላት። እግዚአብሔር ቃል ወብእሲ ኅቡረ ዘከመ ነአምን ንሕነ እስመ እግዚአብሔር ቃል ሐመ በሥጋ እንዘ ኢየሐምም በመለኮት ወሕማም ዘሥጋ ተኈለቆ ሎቱ በከመ ይቤሉ አበዊነ ንጹሐን። ክፍል 2 ምስጢረ ተዋሕዶ። ወካዕበ ይቤ ንጠይቅ ክፍላተ ክልኤቱ ህላውያት ወስመ ክልኤቱሂ ክፉል በኵሉ ጊዜ በምግባር ወበነገር ዘውእቶሙ መለኮት ወትስብእት። ወሶበ ንቤ ከመዝ ኢይምሰልክሙ ዘንከፍሎ እምድኅረ አሐዱ ከዊን ወዳእሙ ናጤይቅ ህላዌ መለኮት ወህላዌ ትስብእት። ወዓዲ ነአምር እስመ ቃል አኮ ዘተመይጠ እምህላዌ መለኮቱ ለከዊነ ትስብእት ሶበ ኀደረ ላዕሌነ ወኢኮነነ ክርስቶስ እኅወ በግብር ሐዲስ አላ ለቢሶ ሥጋ ዚአነ በተዋሕዶ ዘኢይትነገር። ክፍል 3 ነገረ ትስብእት። ወካዕበ ይቤ ዝንቱ ቅዱስ ፊልክስ ሰማዕት ነአምን ይእዜ በክርስቶስ ኢየሱስ አምላክነ ወንትአመን በአሐዱ አካል ወበአሐዱ ገጽ ወበአሐዱ ህላዌ ዘእግዚአብሔር ቃል ዘኮነ ሰብአ። ወዓዲ በተፀንሶቱ ዘእንበለ ዘርእ ወውእቱ እግዚአብሔር ቃል ዘቦቱ ልደት በሥጋ በሕማማት በዲበ ዕፀ መስቀል ወመዊት ወትንሣኤ። ወበእንተ ዝንቱ እንዘ ሀሎ በዲበ ዕፀ መስቀል ውእቱ ያነሥእ ኵሎ እለ ሰከቡ እምዓለም ወውእቱ ዋሕድ ለአቡሁ። እንዘ ሀሎ በሰማይ ውእቱ ሀሎ በምድር ወእንዘ ውእቱ ያስተርኢ ወኢያስተርኢ። ወውእቱ ወልደ እግዚአብሔር እምቅድመ ዓለም ወኀደረ ውስተ ከርሣ ለእግዝእትነ ማርያም ቅድስት ድንግል በደኃሪ መዋዕል። ወውእቱ አሐዱ ገጽ ወአሐዱ አካል ወአሐዱ ህላዌ ዘምስለ ትስብእት። ዘኢየአምን ወኢይትአመን ከመዝ ንሕነ ናወግዞ። ሃይማኖተ አበው ዘአቦሊዲስ ምዕራፍ 1 ክፍል 1 በእንተ ዐላውያን። ይቤ ቅዱስ አቡሊዲስ ሊቀ ጳጳሳት ዘሮሜ በውስተ መልእክቱ ኀበ ዲዮናስዮስ፦ አንሰ አነክር ሶበ ሰማዕኩ በእንተ ሰብእ እለ ይትአመኑ በእግዚእ ከመ ውእቱ አምላክ ሥግው እንዘ እሙንቱ ውዱቃን ውስተ ስሕተት እኩይ በተወክፎ ትምህርቶሙ ለሰብአ ጳውሎስ ሳምሳጢ ወአግብርቲሁ እሙንቱ። እስመ ይቤሉ አሐዱ እምሰማይ ወየአምኑ ቦቱ ከመ ውእቱ አምላክ ወካልእ ዘእምድር ይብሉ ከመ ውእቱ ብእሲ ዕሩቅ እመለኮቱ። አሐዱ ኢፍጡር ወካልኡ ፍጡር፣ አሐዱ ህልው እምቅድመ ዓለም ወካልኡ ግቡር እምትማልም፣ አሐዱ እግዚእ ወካልኡ ገብር። እለሰ ይብሉ ከመዝ ረሲዓን እሙንቱ ለእመ ሰገዱ ለዘይብልዎ ከመ ውእቱ ገብር ወከመ ውእቱ ፍጡር አው ኢሰገዱ ለዘተሣየጠነ በደሙ። ለእመሰ ኢአምኑ በአምላክ ዘውእቱ እምሰማይ ከመ ውእቱ ተሠገወ እምቅድስት ድንግል ወአሐዱ ውእቱ ምስለ ሥጋሁ አምጽኡ ሁከተ ለርእሶሙ ወየሐውሩ በንባበ ረሲዓን እለ ይብሉ ከመ ውእቱ ክልኤቱ ህላዌያት። ወናሁ አጠየቀ ዮሐንስ ወንጌላዊ እሙነ ወክሡተ ከመ እግዚእ አሐዱ ሶበ ይቤ እስመ ቃል ሥጋ ኮነ። ወጳውሎስኒ ሐዋርያ ይቤ አሐዱ እግዚእ ኢየሱስ ክርስቶስ ዘቦቱ ኵሉ ኮነ። ወዘተወልደ እማርያም እምቅድስት ድንግል እምድኅረ ተሰምየ አሐደ ዋሕደ ውእቱመ ዘቦቱ ኵሉ ኮነ አሐዱ ህላዌ ወአሐዱ አካል ውእቱ ወአልቦ ውስቴቱ ዘይትከፈል ኀበ ክልኤ። አልቦ ለሥጋሁ ህላዌ ፍሉጥ እመለኮቱ ኀበ ገጸ ፍና ወኢለመለኮቱ አልቦቱ ፍሉጥ ህላዌ እምትስብእቱ ኀበ ገጸ ፍና። አላ ከመ ብእሲ ዘአሐዱ ህላዌሁ ከማሁ ውእቱ ክርስቶስ ዘኮነ በአርአያ እጓለ እመሕያው። ሶበሰ ኢያእመርዎ ለአሐዱ በተዋሕዶ ናሁ ይደልዎሙ ዓዲ ይክፍልዎ ለአሐዱ ብእሲ ኀበ ብዙኅ ወይበልዎ ከመ ቦቱ ህላዌያት ብዙኃን። እስመ ሥጋ እስትግቡእ ውእቱ እምብዙኅ አምሳላት እምነ አዕጽምት ወአምትንት ወአስራብ ወሥጋ ወማእስ ወአጽፋር ወጸጕር ወደም ወመንፈስ ወእሉ ኵሎሙ ፍሉጣን በበይናቲሆሙ ወዳእሙ በአማን አሐዱ ህላዌ ውእቱ። ወከማሁ መለኮትኒ ወትስብእት አሐዱ ውእቱ ወኢይትከፈል ኀበ ክልኤ ህላዌ ወኢይደሉ ይሰመዩ ኵሎሙ ፍጡራን። ወልደ እጓለ እመሕያው ዘወረደ እምሰማይ ወወልደ እግዚአብሔር ዘተወልደ እምብእሲት ኢይትዌከፍ ክፍላተ ኀበ ክልኤቱ ህላዌያት። ወእመ አኮሰ ዘወረደ እምሰማይ ይሰመይ ወልደ እግዚአብሔር ወአኮ ወልደ እጓለ እመሕያው፣ ወዘሂ ተወልደ እምብእሲት ይሰመይ ወልደ እጓለ እመሕያው ወአኮ ወልደ እግዚአብሔር። ወዝንቱ ንባብ ይተሉ ስሕተቶሙ ወዕልወቶሙ ለሰብአ ጳውሎስ ሳምሳጢ። ወለነሰ እስመ መጻሕፍተ እግዚአብሔር ይሜህሩነ ከመ ንእመን በአሐዱ እግዚእ ዘወረደ እምሰማያት ወተወልደ እምብእሲት። ወእለሰ የአምኑ ዘንተ ኢይወድቁ ወኢየኀብሩ ምስለ እለ ይሔልዩ ኵሎ ዘቦቱ ተቃርኖት ከመ ኢይጽረፉ በንባብ አላ ይባርኩ በልቦሙ። ወእለሰ የአምኑ በክልኤ ህላዌ ያጌብሮሙ ይስግዱ ለአሐዱ ወለካልኡ ኢይስግዱ፣ ይጠመቁ በዘመለኮት ወኢይጠመቁ በትስብእት። እመሰ ንጠመቅ በሞተ እግዚእነ ይከውን እምነትነ በአሐዱ ህላዌ መለኮት ዘኢየሐምም ወትስብእት ዘየሐምም ከመ ይኩን ጥምቀትነ ከመዝ በእግዚአብሔር ወንትፈጸም በሞተ እግዚእነ። ወኢንፍራህ ሶበ ያነውሩነ እለ ይከፍልዎ ለእግዚእነ ኀበ ክልኤቱ አካል። ወሶበሂ ያሐምዩነ አመ ንሰሚ ተዋሕዶተ ወንጌላዌ ወሐዋርያዌ ወይብሉ ከመ ንሕነ ንቤ በእንተ ሥጋ ከመ ውእቱ እምሰማይ በጊዜ አንብቦትነ መጻሕፍተ እግዚአብሔር እንዘ ንብል እስመ ወልድ እምሰማይ ውእቱ። ዓዲ ይቤሉ ከመ ንሕነ ንቤ እስመ ቃል እምነ ምድር ውእቱ ሶበ ንቤ በእንተ ወልደ እግዚአብሔር ከመ ውእቱ ተወልደ እምብእሲት ወይሔልዩ ከመ ንሕነ ንቤ አኮ ውእቱ እምሰማይ በእንተ መለኮት። ንሕነሰ ንቤ ኵለንታሁ ወልድ እምሰማይ በእንተ መለኮት ወዓዲ ንቤ ኵለንታሁ እምብእሲት በእንተ ትስብእት ወኢነአምር ፍልጠተ አሐዱ ገጽ ወኢንከፍሎ ለሰማያዊ እምነ ምድራዊ ወኢለምድራዊ እምነ ሰማያዊ። እስመ ክፍለትሰ ዐመፃ ውእቱ። ወኢነሀቦሙ ለእለ ይብሉ ክልኤ ህላዌ ምክንያተ ለፍልጠት። ወሥጋሂ ሥጋ ውእቱ አኮ ሀላዊ በርእሱ ባሕቲቱ ወአኮ በርእሱ ባሕቲቱ ዘኮነ መድኃኔ ወኢይደሉ ከመ ይኩን ፍሉጠ ወእቱተ በህላዌ ርእሱ ባሕቲቱ ዘእንበለ መድኃኒት። ወኢይትፈለጥ እምኔሁ ቃል በህላዌሁ መለኮታዊ ዘሀሎ እምቅድመ ትስብእት ወኢይትአተት በገጸ መካን ባሕቲቱ። እስመ እግዚእነሰ መጽአ ውስተ ዓለም ወአስተርአየ በሥጋ ወአኮ ዘእንበለ ሥጋ። ወኢንፍልጥ ሥጋሁ ፍጡረ እምነ መለኮቱ ፈጣሪ ወከመ ኢይፍልጥ መኑሂ ህላዌ ፍጡረ። እስመ ቃል ዘኢተፈጥረ ኢመጽአ ወኢያስተርአየ እንበለ ሥጋ ከመ ኢይክፍል መኑሂ ህላዌ ዘኢተፈጥረ እምነ ሥጋ። ክልኤሆሙ ኮኑ አሐደ በተዋሕዶ በእንተ ትድምርት ዘተደመሩ በበይናቲሆሙ ወበኅብረት ዘኀብሩ ቦቱ በአምሳለ እጓለ እመሕያው። ወዓዲ አሐዱ ስም ይደሉ ለእለ ኀብሩ በተዋሕዶ። መለኮትሰ ኢፍጡር ውእቱ ወሥጋሰ ፍጡር ውእቱ፣ መለኮትሰ ኢሐማሚ ውእቱ ወሥጋሰ ሐማሚ ውእቱ። ወበከመ ሰማዕነ ጳውሎስ እንዘ ይብል እስመ ክርስቶስ ሐመ በሕማመ ሞት ወኢሰማዕነ እምኔሁ እንዘ ይፈልጥ ወኢሃይማኖትነ ይብል እስመ ክርስቶስ ሐመ በሕማመ ሞት። ወከማሁ ኢይትፈለጥ ከመ ፍጡር ወከመ ገብር ኀበ ክልኤ፣ ኢይትፈለጥ ኀበ ክልኤ። ወኢንሬስዮ ለመለኮት ፍጡረ ወኢግቡረ እስመ ኢፍጡር ውእቱ፣ ወዓዲ ኢንሬስዮ ለሥጋ ኢፍጡረ ወለወልድ ኢንሰምዮ ክልኤ ህላዌ አሐዱ ዘመለኮት ወአሐዱ ዘትስብእት። ወይኩን ከመዝ እምነትክሙ ወሀልዉ ቦቱ እንዘ ታስተዋሕዱ ወተገኀሡ እምኵሉ ዑደታት እለ ያፈርሁ። ወኢንክፍል ሃይማኖተ በእንተ ነገሮሙ ከንቱ አላ ንሰናአው በምግባር ወንትአመን ቦቱ በአሐዱ ተሰናእዎ ከመ ሥጋ ውእቱ እምእግዝእትነ ቅድስት ድንግል ማርያም ወመለኮትሰ እምሰማይ ወሥጋሰ ፍጡር ውእቱ በውስተ ማኅፀን ወመለኮትሰ ኢፍጡር ውእቱ ወኢበምንትኒ አላ ህልው ውእቱ በኵሉ ጊዜ። እስመ ቃል ሶበ ተዋሐደ ወኮነ አሐደ ምስለ ሥጋ ኢተወለጠ መለኮት እምቀዳሚ ግብሩ ወኢተከፍለ። ወእመሂ ልማደ መጻሕፍት ይትናገሩ በእንተ ኵለንታሁ ከመ ዘመለኮት ወዓዲ ይትናገሩ በእንተ ኵለንታሁ ከመ ዘትስብእት። ወንሕነሂ ካዕበ ንተሉ ቃለ እግዚአብሔር ወኢንክፍሎ ለዘኢይትከፈል ወኢንፍልጦ ለመለኮት እምነ ትስብእት ከመ ዘናከብሮ ወንሴብሖ አመ ጊዜ ይትበሃል እስመ ሥጋ ፍጡር እምነ ከርሥ። ወካዕበ ኢንፈልጦ ለሥጋ እምነ መለኮት በእንተ እምነትነ በጊዜ ይሴባሕ ቦቱ መለኮት ከመ ውእቱ ኢኮነ ፍጡረ። እፎኑ ይከውኖሙ ግብረ ዘምሉእ ኀፍረተ ለእለ የአምኑ በዝንቱ ወኢይትአመኑ ዘንተ ከመ ውእቱ ሠናይ መይጦሙ ቃለ መጻሕፍት ኀበ ግዕዞሙ ወያበውኡ ሀከከ ማእከለ መጻሕፍት። ወይቤሉ ቦ ዘሐሰበ ስመ ትስብእት ኀበ ቃል ሶበ ይቤ ዮሐንስ ወንጌላዊ እስመ ቃል ሥጋ ኮነ ወቦ ዘረሰየ ስመ መለኮት ፍጹመ ኀበ ግብርናት በእንተ ዘይቤ ጳውሎስ ወልድኒ ይገኒ ለዘአቅነየ ሎቱ። ንሕነሰ ነአምን እስመ ክርስቶስ ሰገደ ለአብ በሥጋ ወለሊሁኒ ይቤ ንሕነሰ ንሰግድ ለዘነአምር አንትሙሰ ትሰግዱ ለዘኢተአምሩ። በዝንቱ ነገር ወበዘይመስሎ ያመጽኡ ሀከከ ውስተ ቅድስት ቤተ ክርስቲያን። ንሕነሰ ነአምን በቃለ መጻሕፍት ወንተረጉም ህልወ ዘከመ መሀሩነ አበዊነ ለባስያነ መንፈስ ወንቤ እስመ መለኮት ኢተፈልጠ ግሙራ እምትስብእት እንዘ ውእቱ ይሰግድ በሥጋ ወሥጋሂ ኢተፈልጠ አመ ይሰገድ መለኮት ወኢይትአተት መለኮት አመ ይሰግድ ትስብእት ወኢይደሉ ይኩን ዝንቱ ግሙራ። ወአመሂ የሐምም ሥጋ ኢተፈልጠ እምኔሁ መለኮት አላ እንዘ ይትወሐድ ምስሌሁ ወሞኦ ለሞት በኃይለ መለኮቱ ወተኃየለ ቦቱ ወወሀቦሙ ለተቃራንያን በኅሊናሆሙ ከንቱ ኀፍረተ ህየንተ ኀሳር ወሞት ዘረከቦ በሥጋሁ። ናሁ ሞኦ ለሞት ወፄወወ ጽዉዋነ እለ ውስተ ሲኦል ወተንሥአ በክብር እሙታን በኃይለ መለኮቱ። እንከሰ ይትገሠጹ ዐላውያን ወይዕቀቡ ሃይማኖተ ዘከመ ሕጉ ወኢያምጽኡ ሁከተ በኢያእምሮቶሙ ትርጓሜሁ ለቃለ መጽሐፍ። ወርስአት ውእቱ ለአብዳን ሰብእ እለ ይትቃወሙ ሃይማኖተ እንዘ የኀብሩ በቃለ መጽሐፍ። ወካዕበ እበድ ወእከይ ውእቱ ለእለ የኀብሩ ሃይማኖተ ወይትቃወሙ በበይናቲሆሙ በነገር። ወለነሰ ዝንቱ ውእቱ ነገርነ ዘተናገርነ በእንተ እግዚእነ ኢየሱስ ክርስቶስ ከመ ውእቱ አምላክ ለባሴ ሥጋ ወውእቱ ዝንቱ አሐዱ ውእቱ ሰማያዊ ወውእቱ ምድራዊ ተመከረ በሥጋ እንዘ ውእቱ አምላክ ኃያል። ይሰናአዉ እንከ አብዳን በተዋሕዶተ ትስብእት ምስለ መለኮት ወይትቃረኑ በበይናቲሆሙ በከንቱ ወኢይደቁ በተቃውሞቶሙ ለዐላውያን ወዳእሙ ይቅንኡ ፈድፋደ በንጽሐ ለቅድስት ቤተ ክርስቲያን። ወይሕየው በሰላም እግዚእየ አሜን።